ວັດເກົ່າ ເຮົາຢາກໄປເບິ່ງຊີ້ນະ ເພິ່ນກໍຂໍເຊີນໂຕໄປຫານາຍບ້ານ ໄປເວົ້າຢູ່ບ້ານນາຍບ້ານນະ ນາຍບ້ານກໍຄືຜູ້ໃຫຍ່ບ້ານລະ. ຄັບ. ເພິ່ນກໍໄປເວົ້າ ເພິ່ນກໍມາສອບສວນເຮົາຫຼາຍຢ່າງເດ້ ວ່າເປັນຈັ່ງໃດ ຂໍເບິ່ງພາສປອດແດ່ ບັດເຮົາ ລ່າສຸດມີຢູທູບເບີໄທທ່ານໜຶ່ງ ຫຼືວ່າໜຸ່ມອີສານຄົນນີ້ນີ້ເປັນຢູທູບເບີຄັບພີ່ນ້ອງ ເຄີຍໄປຖ່າຍຄອນເທັນຕ່າງໆ ທົ່ວທຸກຈັງຫວັດໃນປະເທດລາວ ຫຼືວ່າທຸກແຂວງ. ຄອນເທັນຕ່າງໆ ກໍຊິໄປຕາມບ້ານນອກ ຕາມຊົນນະບົດ ສະຖານທີ່ຕ່າງໆ ໃນປະເທດລາວ. ລ່າສຸດນີ້ອອກມາເລົ່າປະສົບການຊີວິດ ວ່າໄປເຈີອີ່ຫຍັງ ເປັນຫຍັງຈັ່ງຖືກເຈົ້າໜ້າທີ່ລາວນີ້ຈັບກຸມ ຫຼືວ່າພາຕົວນີ້ ເອົາງ່າຍໆ ຄືໄປສອບສວນສືບສວນ. ດຽວພີ່ນ້ອງທ່ານໃດທີ່ຟັງກໍຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມານຳເດີຄັບພີ່ນ້ອງຄັບ. ດຽວລອງໄປຟັງຄລິບກັນຄັບພີ່ນ້ອງ. ວັດເກົ່າ ເຮົາຢາກໄປເບິ່ງຊີ້ນະ ເພິ່ນກໍຂໍເຊີນໂຕໄປຫານາຍບ້ານ ໄປເວົ້າຢູ່ບ້ານນາຍບ້ານນະ ນາຍບ້ານກໍຄືຜູ້ໃຫຍ່ບ້ານລະ. ຄັບ. ເພິ່ນກໍໄປເວົ້າ ເພິ່ນກໍມາສອບສວນເຮົາຫຼາຍຢ່າງເດ້ ວ່າເປັນຈັ່ງໃດ ຂໍເບິ່ງພາສປອດແດ່ ບັດເຮົາບໍ່ມີພາສປອດຕິດໂຕບາດນີ້ ເພາະວ່າພາສປອດມັນຢູ່ກັບອັນຮ້ານເຊົ່າມໍເຕີໄຊເດ້. ແມ່ນ ແມ່ນຢູ່. ຮ້ານເຊົ່າມໍເຕີໄຊມັນຊິເອົາພາສປອດໄວ້ ຜົມວ່າຜົມມີແຕ່ອັນສຳເນົາມັນ ບໍ່ເອົາວ່າຊັ້ນ ຊິເອົາຕົວຈິງວ່າຊັ້ນ ຕົວຈິງມັນບໍ່ໄດ້ ເພາະວ່າຜົມເຊົ່າມໍເຕີໄຊມັນມາ ຄັນຢາກເບິ່ງຕົວຈິງ ໃຫ້ເຈົ້າໜ້າທີ່ຢູ່ເມືອງຊຳເໜືອໄປເບິ່ງຢູ່ຮ້ານນັ້ນ ຮ້ານນັ້ນເດີ ເພິ່ນກໍໄປອີ່ຫຼີ ເພິ່ນກໍໃຫ້ເຈົ້າໜ້າທີ່ໄປເບິ່ງ ບາດນີ້ ແຕ່ວ່າບໍ່ເປັນຫຍັງ ຂໍເຊີນເຈົ້າໄປ ອັນ ສຳນັກເມືອງປົກຄອງເມືອງສົບເບົາແດ່ ເພິ່ນວ່າ ໄປເອົາມໍເຕີໄຊເຮົາຂຶ້ນລົດ ບໍ່ ລົດກະບະໄປເດ້ ໄປຈັກ 30 ກິໂລນີ້ລະ ໄປສຳນັກເມືອງຫັ້ນນະ. ກໍໄປນັ່ງເວົ້າໄປຄຸຍຢູ່ໃນພວກກັບ ອັນ ພວກເຈົ້າໜ້າທີ່ລາວນະ ເຈົ້າກໍຄຸຍຢູ່ ບໍ່ໄດ້ມີຫຍັງເນາະ ເບິ່ງແລ້ວເຮົາກໍບໍ່ໄດ້ມີອີ່ຫຍັງຊິມາເຮັດຜິດກົດໝາຍ ຈັກຊິເອົາຜິດຂໍ້ຫາອີ່ຫຍັງເຮົາເນາະ ລັກລອບເຂົ້າເມືອງກໍບໍ່ແມ່ນເນາະ ເຮົາກໍມາທ່ອງທ່ຽວ ແຕ່ວ່າມັນບໍ່ມີຄົນໄປອີ່ຫຼີ ຊິເສຍຄ່າໂຮງແຮມອີກເດ້ນີ້ ເພິ່ນວ່າ. ບັດນີ້ເພິ່ນວ່າ ເຈົ້າໜ້າທີ່ລາວເນາະ ເພິ່ນວ່າອີ່ຫຍັງນະ ເພິ່ນກໍວ່າ ມັນຕ້ອງມີຄ່ານ້ຳຮ້ອນນ້ຳຊາເດ້ ເພິ່ນວ່າ ສະໄໝນັ້ນເນາະ. ນີ້ແຫຼະຄັບພີ່ນ້ອງ ນີ້ຄືເລື່ອງລາວ ຜົມຄິດວ່າ FC ຫຼາຍໆທ່ານກໍຊິຄືຄຸ້ນໜ້າຄຸ້ນຕາ ຊ່ອງຂອງເພິ່ນກໍຄື ມີເພຈ ມີຜູ້ຕິດຕາມປະມານ 5-6 ແສນຄົນ ແລ້ວກໍຊ່ອງຢູທູບເພິ່ນກໍມີນະຄັບ ຊື່ເພຈຂອງເພິ່ນກໍຕາມທີ່ເຫັນນະຄັບພີ່ນ້ອງ Skyline Channel ທຸກຄົນກໍຄືຊິເຫັນ ຜົມຄົນໜຶ່ງນະຄັບພີ່ນ້ອງ ເຄີຍຕິດຕາມເພິ່ນມາຫຼາຍໆປີ ແຕ່ກໍເອໃຈຢູ່ຄືກັນວ່າ ເອົ້າ ຄືບໍ່ເຫັນໄປຖ່າຍໃນ ສປປ ລາວ ຫຼາຍເດືອນເປັນປີໆ 2 ປີ ບໍ່ຄ່ອຍເຫັນເພິ່ນໄປຖ່າຍໃນປະເທດລາວອີກແລ້ວ. ປະເດັນມັນມີຈັ່ງຊີ້ຄັບພີ່ນ້ອງຄັບ ຄອນເທັນເພິ່ນນີ້ ເອົາງ່າຍໆ ຄອນເທັນເພິ່ນນີ້ມັກໄປຖ່າຍຕາມຊົນນະບົດໃນ ສປປ ລາວ ສະຖານທີ່ຕ່າງໆ ເພິ່ນນີ້ກໍມັກຕາມຫາເລື່ອງລາວ ຄວາມເປັນລາວ ຄວາມເປັນອີສານ ອີ່ຫຍັງຕ່າງໆນີ້ແຫຼະນະຄັບພີ່ນ້ອງ. ຄືຄອນເທັນເພິ່ນນີ້ ເພິ່ນອາດຊິຕ້ອງການສືບຫາຄວາມເປັນມາອີສານ ເຊື້ອສາຍ ຊາດຕິພັນຕ່າງໆ ກໍຖືວ່າເປັນສິ່ງທີ່ດີ ເພິ່ນສົນໃຈໃນເລື່ອງອະດີດ ທີ່ມາທີ່ໄປຂອງຊາດຕິພັນ. ເຫັນບໍ່ຄັບ ເພິ່ນຊິໄປຖ່າຍຢູ່ທາງພາກເໜືອ ຄົນເຊື້ອສາຍລາວບ່ອນນັ້ນບ່ອນນີ້ ເພິ່ນກໍຊິໄປຖ່າຍເນາະ. ແຕ່ວ່າຄລິບທີ່ເພິ່ນມີບັນຫາລ່າສຸດນີ້ ຂ້ອຍພໍຊິເຂົ້າໃຈເວລາເພິ່ນເວົ້າ ຄືເພິ່ນໄປຖ່າຍຢູ່ທາງພາກເໜືອຂອງປະເທດລາວ ມັນເປັນເຂດ ຄ້າຍໆກັບວ່າເຂດປົກຄອງພິເສດນີ້ລະພີ່ນ້ອງ ຄືມັນເປັນເຂດທີ່ ເອົາງ່າຍໆ ຄືຍັງເປັນເຂດທະຫານຢູ່ນະ. ເພິ່ນກໍໄປຖ່າຍອີ່ຫຍັງຕ່າງໆ ບາດນີ້ຖືກເຈົ້າໜ້າທີ່ຂອງລາວນີ້ ເອົາງ່າຍໆ ຈັບກຸມ ແລ້ວກໍພາເພິ່ນນີ້ໄປສອບສວນສືບສວນ ຖາມຫາພາສປອດ ເອກະສານຕ່າງໆ ອີ່ຫຍັງນີ້ລະ ພາເພິ່ນໄປສອບສວນສືບສວນປະມານ 2-3 ຊົ່ວໂມງ ອັນນີ້ຕາມເພິ່ນເລົ່າເນາະ. ເພິ່ນກໍມີເອກະສານຖືກຕ້ອງຕາມກົດໝາຍຊຸຢ່າງ ບາດນີ້ທາງເຈົ້າໜ້າທີ່ຕຳຫຼວດນີ້ຕ້ອງການເບິ່ງພາສປອດຂອງແທ້ ຫຼືວ່າຂອງຈິງ ເພິ່ນກໍໃຫ້ເຫດຜົນວ່າ ພາສປອດນີ້ມັນຂອງຈິງ ມັນກໍຢູ່ທີ່ຮ້ານເຊົ່າມໍໄຊ ເພາະວ່າທາງເຈົ້າຂອງຮ້ານເຂົາກໍຕ້ອງຍຶດເນາະ ແມ່ນບໍ່? ເຂົາກໍຖ່າຍເອກະສານໃຫ້ ຮ້ານໃນປະເທດລາວກໍເປັນແບບນັ້ນທຸກໆຮ້ານຢູ່ແລ້ວ. ໄອ້ທີ່ຈິງນີ້ຄືເຈົ້າໜ້າທີ່ຕຳຫຼວດລາວກໍໜ້າຈະເຂົ້າໃຈວ່າລະບົບໃນປະເທດລາວມັນເປັນແບບໃດ ໃຜຊິຖືພາສປອດເອງໄດ້ ເພາະວ່າໄປເຊົ່າລົດເຂົາກໍຕ້ອງຍຶດພາສປອດໄວ້ເນາະ. ບ ບາດນີ້ສອບສວນສືບສວນ ສອບໄປສອບມາ ບາດນີ້ຊິເອົາຜິດຂໍ້ຫາຫຍັງກໍບໍ່ໄດ້ເດ້. ກໍເລີຍເອົາງ່າຍໆ ຄືເວົ້າໃນເຊີງຂົ່ມຂູ່ຫຍັງນີ້ແຫຼະ ເວົ້າປະມານວ່າຕ້ອງມີຄ່ານ້ຳ ຄ່ານ້ຳຊອກນ້ຳຊາ ຄວາມໝາຍກໍຄືຢາກໄດ້ເງິນນັ້ນແຫຼະ ເອົາງ່າຍໆ ຕ້ອງການຢາກໄດ້ເງິນ ຄືເສຍເວລາໃນການສອບສວນສືບສວນ ແຕ່ວ່າເຈົ້າມີເອກະສານຄົບສູ່ຢ່າງ ເພິ່ນກໍເລີຍເຮັດຫຍັງບໍ່ໄດ້ ກໍຄືຂໍກິນນ້ຳກິນໃນ ຂໍເງິນດື້ໆນີ້ແຫຼະ. ອັນນີ້ຄືທີ່ມາທີ່ໄປ. ແລ້ວກໍຜົມກໍຢາກແຈ້ງໃຫ້ FC ພີ່ນ້ອງຄົນໄທຫຼາຍໆຄົນເນາະ ຜູ້ໃດທີ່ໄປທ່ຽວໃນ ສປປ ລາວ ນີ້ກໍຕ້ອງເຂົ້າໃຈລະບົບລະບຽບກົດໝາຍໃນປະເທດຄອມມິວນິດລາວເຂົາເປັນແບບໃດ. ເອົາງ່າຍໆ ທີ່ສຳຄັນທີ່ສຸດນະຄັບ ອັນນີ້ຢາກຈະຝາກເຖິງພີ່ນ້ອງຄົນໄທ ໂດຍສະເພາະສະຖານທີ່ລາຊະການໃນປະເທດລາວ ຢ້ຳນະຄັບ ສະຖານທີ່ລາຊະການເນີ້ຍ ບາງທີກໍເປັນສິ່ງທີ່ຕ້ອງຫ້າມ ໄມ່ໄດ້ເຂົ້າໄປຖ່າຍສຸ່ມສີ່ສຸ່ມຫ້າໄດ້ນະ. ເອົາງ່າຍໆ ແມ້ກະທັ່ງຄົນລາວແທ້ໆ ແມ້ກະທັ່ງໂຕຂ້ອຍເອງເນາະ ສະໄໝຕອນຂ້ອຍໄປລາວ ກັບໄປຢ້ຽມລາວນະ ຂ້ອຍໄປເຕະບອນຢູ່ໃນຄ້າຍຕຳຫຼວດ ຄ້າຍຕຳຫຼວດຢູ່ໃນອຳເພີໜຶ່ງຂອງລາວ ຂ້ອຍເປັນຄົນລາວເນາະ ຂ້ອຍໄປເຕະບານເຕະບອນເນີ້ຍ ຂ້ອຍເອົາໂທລະສັບຂ້ອຍໄປຖ່າຍ ໄປຖ່າຍຄຸກ ເອົາງ່າຍໆ ຄືເປັນຄຸກ ເປັນຫ້ອງຂັງນີ້ແຫຼະ ເອົາໄປຖ່າຍ ເປັນອາຄານເນາະ ກໍໄປຖ່າຍ ຖ່າຍບໍ່ໄດ້ເດ້ ຕຳຫຼວດໃຫ້ລົບເລີຍ ຖ່າຍຄ້າຍຕຳຫຼວດອີ່ຫຍັງ ຄືເອົາງ່າຍໆ ຄືເຂົາບໍ່ຢາກໃຫ້ເປີດເຜີຍນະ ກໍບໍ່ເຂົ້າໃຈຄືກັນ. ເຮົາຊິໄປຖ່າຍ ທະຫານກິນຢູ່ຈັ່ງໃດ ເຮືອນຄົວທະຫານກິນຈັ່ງໃດ ບໍ່ໄດ້ເດ້ ໃນ ສປປ ລາວ. ຂະໜາດວ່າຂ້ອຍເປັນຄົນລາວແທ້ໆ ຍັງຖືກໃຫ້ລົບຄລິບ ຄ້າຍທະຫານ ຄ້າຍຕຳຫຼວດ ອັນນີ້ສະຖານທີ່ລາຊະການຕ່າງໆເນີ້ຍ ບາງເທື່ອເຮົາບໍ່ຮູ້ ຄົນໄທອາດຊິບໍ່ຮູ້ດອກວ່າເປັນແບບໃດ ແຕ່ວ່າພວກຄອມມິວນິດລາວ ມັນຄືຄວາມລັບສຳລັບເຂົາ. ໜຶ່ງ ເຂົາບໍ່ຢາກໃຫ້ໄປປະຈານ ເຫັນຄວາມດ້ອຍພັດທະນາຂອງເຂົາ. ສອງ ມັນອາດຈະເປັນຄວາມລັບຂອງເຂົາຫຼືບໍ່ ອັນນີ້ກໍບໍ່ຮູ້ຄັບພີ່ນ້ອງ. ແຕ່ວ່າໃນສ່ວນທີ່ຄົນໄທ ພີ່ນ້ອງຄົນໄທຄົນອື່ນໆໄປຖ່າຍຕ່າງໆ ມັນເປັນຄອນເທັນຕາມ ຖ່າຍຕາມທົ່ງໄຮ່ທົ່ງນາ ມັນເປັນເລື່ອງປົກກະຕິ. ແຕ່ວ່າຄັນເລື່ອງພວກນີ້ມັນໝິ່ນເໝ່ສຳລັບເຂົານະ ໝິ່ນເໝ່ ເຂົ້າຂ່າຍ ເໝືອນຊິເອົາໄປປະຈານ ເອົາໄປແຊ ຄືເຂົາຄິດຫຼາຍໂພດນະ ເຂົາຄິດເຍີະເກີນ. ແມ້ກະທັ່ງຄົນລາວຢູ່ໃນປະເທດລາວຫຼາຍໆຄົນກໍເຂົ້າໃຈເດ້ ວ່າລະບົບລະບອບໃນປະເທດລາວເປັນແບບໃດ ແລະ ພີ່ນ້ອງຄົນໄທທີ່ຫຼາຍໆຄົນທີ່ໄປເຈີແລ້ວໄມ່ເຄີຍເຈີກໍຕ້ອງເຈີ. ອັນນີ້ຄືເປັນບົດຮຽນໜຶ່ງ ກໍຢາກຈະໃຫ້ພີ່ນ້ອງຄົນໄທເຂົ້າໃຈວ່າໄປທ່ຽວໃນປະເທດລາວ ຖ້າຄົນທີ່ເຄີຍໄປບ່ອຍໆ ຈະເຂົ້າໃຈ. ບາງຄົນເຈີແຕ່ໄມ່ກ້າພູດ ເພາະກົວຈະໄມ່ໄດ້ໄປອີກຄັ້ງໜຶ່ງ. ເໝືອນກັບພີ່ ອ້າຍຄົນນີ້ແຫຼະຄັບ ພີ່ຄົນນີ້ແຫຼະ ທີ່ເມື່ອກ່ອນແກໄປລາວບ່ອຍນະ ແກໄປ ເອົາໄປທັງຂະເໝນ ຂະເໝນແກກໍໄປ ພະມ້າແກກໍໄປ ແກກໍໄປຕາມຫາຄົນເຊື້ອສາຍລາວນີ້ແຫຼະ ແກກໍທຳຄອນເທັນຂອງແກຕາມສະໄຕທີ່ແກຊອບ ຄືສາມາດທຳໄດ້. ແຕ່ຫຼັງໆມາໄມ່ເຫັນແກເຂົ້າໄປຖ່າຍໃນປະເທດລາວ ສະແດງວ່າແກຮູ້ສຶກ ເອົາງ່າຍຄືເສຍຄວາມຮູ້ສຶກ. ກໍໄມ່ໃຊ່ວ່າທະຫານລາວ ຫຼື ເຈົ້າໜ້າທີ່ລາວເຂົາຫ້າມຫຼອກ ຖ້າໃຫ້ຜົມເດົານະ ແຕ່ຄົນເຮົາມັນເສຍຄວາມຮູ້ສຶກ ເໝືອນເຮົາຖ່າຍນຳສະເໜີ ໄມ່ໄດ້ມີອະໄລທີ່ຜິດ ແຕ່ມາຖືກເຈົ້າໜ້າທີ່ຈັບ ຫຼື ຄວບຄຸມຕົວໄປສອບສວນສືບສວນ ບາງທີຄົນເຮົາມັນເສຍຄວາມຮູ້ສຶກ. ອັນນີ້ຜົມເດົານະ ໄມ່ໜ້າໄມ່ເຫັນແກ ຊ່ວງນີ້ແກໄປຢູ່ພາກເໜືອ ທາງບ້ານເມຍແກ ຜົມກໍຕິດຕາມແກ ທຸກວັນນີ້ກໍຕິດຕາມນະ ນະຄັບ. ນີ້ແຫຼະຄັບພີ່ນ້ອງຄັບ ຂອບຄຸນຫຼາຍໆຄັບທີ່ເຂົ້າມາຕິດຕາມ. ທ່ານໃດທີ່ເຂົ້າມາຕິດຕາມ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມານຳເດີຄັບພີ່ນ້ອງຄັບ. ແລ້ວກໍຊ່ອງທີ່ຜົມກຳລັງພູດເຖິງເນີ້ຍ ພີ່ຄົນເນີ້ຍ ຖ້າຄົນເຂົ້າໄປດູໃນເພຈແກກໍຈະຮູ້ ຈະຄຸ້ນໜ້າຄຸ້ນຕາແກ. ຫຼັງໆມາໄມ່ເຫັນແກໄປຖ່າຍທີ່ ສປປ ລາວນະ. ຂອບຄຸນຄັບ ສະບາຍດີ ສະຫວັດດີຄັບ.